ହ୍ୟାଲୋ, ହାଏ, ନମସ୍କାର। ଇଟା ହଉଛେ ଆମର ଗେଷ୍ଟ। ନମସ୍କାର ଆଜ୍ଞା ମାନେ। କେଁ କରୁଛ ତମେ ଏଇଟା? ତମେ ପାଲିକେ ପାଲି ସିନା ମାରବା ତେନେ। ଲୋକ୍ ଆସଛନ୍ ଆମ ଘରେ। ଓଏ, ଦିଅ, କେତେ ଲୋକ୍ ଆସଲେ ନା, ଏ, ହେତକି ଦୂର ନା ଆସିଛ ନା। ମାରଲା କି? ଗିରଲା ତେନେ ବୁଆ। ଓଏ। ନାଚ ଭଲ୍ ଲାଗଲା କେଁ? ଓଏ, ଓଏ, ବେଶୀ ଭଲ୍ ଲାଗଲା ଆମକେ ତ। ଆଚ୍ଛା ଲାଗଲା। ଭିଡିଓ ଗୁଟେ ଆମର ଘାଟା ବନାଅ କଲେ ଯେ ମୁଇଁ ନି ବନାବାରେ, କମେଣ୍ଟ କେତେ ବାର କରିବି? ଦୁଇ ବାର କମେଣ୍ଟ କରିବି। ଗାଡ଼ି ଦବୁ ଫଟୋ ପଲାମୁ ନା, ସଙ୍ଗେ କାଢ଼ମୁ ଗୋଟେ ଗ୍ରୁପ୍ ଫଟୋ ଆର୍ ପଲାମୁ। ଗାଡ଼ି ଦବୁ ଗୋଟେ ଫଟୋ ଗୋଟେ। ଏ ସପନା। ସବୁ। ଠିକ୍ ହେଲା କେ? ହାଏ ଫ୍ରେଣ୍ଡ, ଆଜି ଆମର ହାଏ, କେନ୍ତା ଅଛ ସବୁ ଲୋକ୍? ସେଲଫି ନି, ଇନ୍ତି ଭଲ୍ ଆଏସି, ପୋର୍ଟ୍ରେଟ୍ ନେ। ଇ ଛୋଟ ତମେ ଧର, ଫଟୋ ମୁଁ ଧରବି। ହାଏ ଫ୍ରେଣ୍ଡସ୍, ସମସ୍ତଙ୍କୁ ମୋର ନମସ୍କାର। ମୁଇଁ ହେଲି ଆପଣଙ୍କର ପ୍ରିୟ ଭୋଲା ଶଙ୍କର ନାୟକ। ଆଜି ଆମର ପ୍ରୋଗ୍ରାମ ଥିଲା ତମର ଇଟା ଅମଲିପଦର ପାଖର କେନ୍ ଗାଁ ଇଟା? କୋଦୋଭଟା। ଦେଖ, ଆମେ ପେନ୍ ଆନି ଯାଉଛୁ। ଇମାନେ ପାଣି ଆନି ଯାଉଛନ୍। ପାଣି ଆନି ଯାଉଛୁ ଆମେ। ଲୋକ୍ ଅଛନ୍ ଦେଖ। ଦେଖ, ଆମର ସାମାନ ମାନେ ଏଇଠି ନା ଗଣେଶ ବସେଇଥିଲେ, ମୁଁକେ ଢାବି ଦେଲେନି। ଆମର ଷ୍ଟେଜ ଇନ ଲାଗିଥିଲା ରେ, ନାନୀ ମାନେ ଅଛେ। ଆମେ ଯାଉଛୁଁ ପାଣି ଆନବା ଲାଗି ନଲକେ, ମୁହଁ ଧୋଇମୁ ବୋଲି କରି। ନଲକେ ଯାଉ ଆମେ ମୁହଁ ଧୋଇମୁ ବୋଲି କରି ପାଣି ଆନି ଯାଉଛୁ। ତମେ ପାଲିକେ ପାଲି ସିନା ମାରବା ତେନେ। ଲୋକ୍ ଆସଛନ୍ ଆମ ଘରେ। ଓଏ, ଦିଅ, କେତେ ଲୋକ୍ ଆସଲେ ନା, ଏ, ହେତକି ଦୂର ନା ଆସିଛ ନା। ମାରଲା କି? ଗିରଲା ତେନେ ବୁଆ। ଓଏ। କୁମଜୁରେ ନାଚ ହୋ। ଆସ ସେନା ହଲା, ବସ୍, ସେନା। କେନ୍ ଗାଁ ଲୋକ୍ ଆଇଛନ୍ ଗୁନି ଗୋ? କେନ୍ ଗାଁ ଲୋକ୍ ଆଇଛନ୍? ଏ ହେଲୋ, ଠିଆ ତ। ତମ ଘରେ ପେନ୍ ଛକି ଯାନା। ଘରେ ଆମ ନନୀ କେନା ବେଟ ମାଗିଛନ୍। ସେଇ ଗାଁ ତ। ଏ ପାଖର କେନ୍ ଗାଁ ଯେ ମା ଏଟା? ଫଟୋ ନେବ? ନାଟ୍ ଭଲ୍ ଲାଗଲା କେଁ? ଓଏ, ଓଏ, ବେଶୀ ଭଲ୍ ଲାଗଲା ଆମକେ ତ। ଆଚ୍ଛା ଲାଗଲା। ଭିଡିଓ ଗୁଟେ ଆମର କାଁଟା ବନାବା କଲେ ଯେ ମୁଇଁ ନି ବନାବାରେ, କମେଣ୍ଟ କେତେ ବାର କରିବେ? ଦୁଇ ବାର କମେଣ୍ଟ କରିଛେ ମୁଇଁ। ହଁ। ତୁମର କେନ୍ ଗାଁ ନ, ଇ ଗାଁ ନା? କୋଦୋ ଘଣ୍ଟା ବନ୍ଦ ପରା। ହେଲା ନା ତ ପ୍ରୋଗ୍ରାମ? ହାଁ? ନାଇଁ ବନେଇ ନା, ଟାଇମ୍ ନାଇଁ ମିଲବା କି ନାଇଁ ବନେଇ ନା। ଆର୍ କେନ୍ତା ପ୍ରୋଗ୍ରାମ ଭଲ୍ ଲାଗଲା ତ? ଓହୋ, ତାହେଲେ ଫଟୋ ନେମୁ ତ, ତମର ଭିଡିଓ ଅଫ୍ କରିଦିଅ। ଠିକ୍ ଅଛେ, ରହ। ଇନଷ୍ଟାଗ୍ରାମରେ ସେଣ୍ଡ କରିଦେବି। ଚାଲ। ହଁ। ଦେଖ, ଇମନ ପାଣି ଆନି କରି ଯାଉଛୁ ଆମେ ଏବେ। ଦେଖ, କ୍ୟାମେରା ଦେଖ। ମା, ହେ ନରକାର ପେନ୍ ମା, କେନ୍ତା ଲାଗ୍ବା ଯେ ମା, ଲୁକା ପୁରା। କଥା ଶୁନା କା ନୂଆ ଲୋକ। ନୂଆ ଲୋକ। ଆମର ସମଧି ଘର ଲୋକ ମାନେ ନି କହନ୍ ତ। ଓ, ମାଗି ଅଛନ୍ତି ନା, ଦଲ ପୁରବା ସେ କିନି ଅଛନ୍ତି ମା। ନଦୀ କେ ଯାଉଁ। ତାମ କେତେ ହେ, ନଦୀ କେ ଯାଉଁ ବେଲା କି। ହେ ଯେ ଆମର ଛିଲପେନ୍ ତ ହରବର ହେଲା। ଓଏ। ଆର୍ ଲୋକ୍ କେ ବସେଇ ଦି କରି, ଜୋର କେ, ଦେଶ କେ ନା। ଏ ରହ, ହେ। ପୁରା ମୁଲାନ ହୋ। କେଁ ହେଲା ହୋ? ହଁ, ଦେ କରିକିନା ମାନି ଦିଅ, ତାନେ। ଏମେନେ କରିକିନା ମାନି ଦିଅ। ଏ, ଲୋକ୍ ମାଗିଛନ୍ ମା। ମତି ବୁଲୁଥିବା କାଁ କରିକିନା ମାଜି ଦିଅ, ଯା। ମୁଇଁ ଚା ବସାସି ମା। ଚା ବନ। ଏ ଘର ଲୋକ୍ ଇ ଘର ପଏରି ଜାନି ବୋଲନ୍। ହଇ ତ। ଯାହା ଦିଅ, ଦିଅ। ହଁ। ଏ ଆମର ଲୋକ୍ ଆସୁଛନ୍, ଏଟା ଦେଖି ଦିଅ, ଏଟା ଏଇ ଲୋକ୍ ଆସିଛନ୍। ଏ ତ କହିଦେ, ଯାଜପୁରରୁ ଆସୁଛନ୍ ଆମ ଘରକେ। ଏ ଗ୍ୟାସ୍ ଦିଅ। ଦେଖି ଦିଅ, ଏଠି ନଡ଼ିଆ ଖୋଜୁଛନ୍। କେନ୍ତା ଗେଷ୍ଟ? ଏଇଟା ହେଲା ଆମର ଗେଷ୍ଟ। ଏଟା ଗେଷ୍ଟ ହଉଛି ଏଇଟା। ଏ, ତାନ ଉତରେଇ ଦିଅ। ହ୍ୟାଲୋ, ହାଏ, ନମସ୍କାର। ଏଇଟା ହଉଛି ଆମର ଗେଷ୍ଟ। ନମସ୍କାର, ଆଜ୍ଞା ମାନେ। କେଁ କରୁଛ ତମେ ଏଇଟା? ଏଇଟା ବ୍ଲଗ ଭିଡିଓ ବନାଉଛି। ବ୍ଲଗ। ଏଇଟା ବେଶୀ ସୁନ୍ଦର ଦିଶୁଛ। ହ୍ୟାଣ୍ଡସମ୍ ବୟ। ଯେ, କେନ୍ଟା ବୋଲୁଥିଲି? ହେଟା କେନ୍ତି ଲାଗି ଆନିଛ? ଏଟା ଚା ବସେ ମୁଁ, ଲୋକ୍ ଆସୁଛନ୍ତି, ଲୋକ୍ ଆସୁଛନ୍ତି। ଚା ବସା ମାରି ଦେ। ବନା, ବନା, ବନା। ବସି ଚା ପିଇବାର ଯିବ, ହେଁ? ରଖି ଚା। ଯୋଉ, ଏ, ଖରିକିନା ମାଞ୍ଜି ଦିଅ, ଧରେ। ଏଇଟା ହେଲା ଆମର ଏଇ ଜେକ୍ସ ପେରୋ, ତାକର ସାନ ଭାଇ ଏଇଟା। ତମର କେଁ ନା? ହେଁ? ଧର, ତୋର ନି ଫୁଟବାର ନା କର। ଏ ଚିକୁ, ଇ ଖରିକିନା ମାଞ୍ଜି ଦିଅ, ଧର। ଯା। ଇମରାନ କେଁ ନା? ତ୍ରିନାଥ ସା। ଏ ଖରିକିନା ମାଞ୍ଜି। ଏ ପାଟ ବେନ୍ଦ୍ରୀ କେ ଟିକେ ଦେଖେଇ ଦିଅ, ପାଟ ବେନ୍ଦ୍ରୀ କେ। ପାଟ ବେନ୍ଦ୍ରୀ। ଏଇଟା ହଉଛନ୍ ପାଟ ବେନ୍ଦ୍ରୀ। ଏଇଟା। ଖରିକିନା ମାଞ୍ଜ, ମ୍ୟାନେଜର ନା ହୋ। ଚାଲ ଆଗେ ଆଗେ ଜଲଦି। ଏ ମାହେ ଏଇଟା ପାଟ ବେନ୍ଦ୍ରୀ ଏ। ହଇ। ଏଇଟା? ଏଟା ଦାନ୍ତନ। ଏ ଦାନ୍ତନ। ହଇ। ଆର୍ ଲଲେଇ ଏ, ଲଲେଇ। ଲଲେଇ ଏ, ଦାନ୍ତନ। ହଁ, ହଁ। ଆରେ ଏଇଟା ଲଲେଇ ଦେଖ, ତମକେ କେନ୍ତା ଲଲେଇ ସଜେ। ହଁ, ହଁ। ଆର୍ ପାଟ ବେନ୍ଦ୍ରୀ କେ ଟିକେ ଦେଖାଅ। ପାଟ ବେନ୍ଦ୍ରୀ ପାଟ ଦିଶୁଛେ କେ ମା, ଏତ୍କି ସୁନ୍ଦରୀ ଲୋକ୍ ଦେଖନ୍। ଆର୍ ଏଟା ଚିରି। ଚିରି, ଏଟା ଚିରି ଏ। ଚିରି। ଓଏ, ଚିରି। ଦେଖୁନ୍ ତାର୍ ବାଲ୍ ଦେଖୁନ୍, ଏଟା, ଏଟା। ଏ ଚିରି। ଇଟା ଆମର୍ ମ୍ୟାନେଜର ଘର, ଟାଣଲି ଯାଇଛ। ଆରେ, ଇଟା ଇଟା ମାନସର ମା ହେ ଗୋ। ହଁ। ଓଏ, ଆମର୍ ବଡ଼ଗାଁର ମାନସର ମା। ହଁ, ହଁ। ସେ ରଜା ଆଜ୍ଞା ଘର। ତାକର ଘର। ତାକର ସାନଲି। ହଁ, ହଁ। ଆର୍ ହେ ଦେ, ଏନେ ସେନ୍ ଦେଖ, ବେକ୍ ଏନେ ସେନ୍ ଦେଖ, ହଁ। ଏଟା ସେ ଆମର୍ ଭିଲିଆନ ଦାଦା ଘର ବୋହୁ ଏ। ନାଇଁ ସେ ମା, ସେ ଦଦା ବଲସି ହୋ। ତାନ୍ ଦଦା ହେ। ଶାଶୁ ସେନ୍ ଦେଖ, ତମ ଶାଶୁ। ଏ ମାଇ କେ ସେନ୍ ଦେଖ, ମାଇ କେ। ସବୁଦିନ ପଲେଇ ଯାଉଛେ। ଆର୍ ଇଟା ଯେ ଗାଁ ଆସିଛନ୍ ତମର ସମୁଦାୟ। ହେ ଦେ, ସପନା କେ ମାଗି ଆଇଛନ୍ ଗେଷ୍ଟ ଯେ ଶୋଇଛନ୍। ହଇ, ଏ ମା, ଏ ମା, ଇଟା ସ୍ୟାଣ୍ଡେଲ କାରଟା ଇଟା? ଏ ମା, କେଡ଼େ ଇଟା ମା। ଇଟା ଦେଖିଛ? କେନ୍ତା ଦିଶୁଛେ? ଭଲ୍ ଦିଶୁଛେ। ମା ଜନେ ନା ଗୋ ମା, ଏ ମା ପର୍ବତ ନା ନନି, ଏ ମା ସୁନ୍ଦରୀ। ହଁ, ହଁ। ଓଇ। ଯେ ନନି ମନେ, କେଁ କେଁ ଶାଗ, କେଁ କେଁଟା ଆନଲ, ଯା ନନି, ଶାଗ ଡାଲ କାଟି। ଇବା ସବୁ ତ ଶାଗ ଡାଲ କାଟ, ରାନ୍ଧମୁ। ଓଏ ଯେ, ତମେ ତ ସେ ଚୁଇଲ ଚୁଲା ଜଲା ହ, ଆଗେ ଗ୍ୟାସ ନା, ଆଜି ଗ୍ୟାସ ନା। ହଁ, ପେନ୍ ତ ଗରମ କର, ଆର୍ ତେଲ ତୁଲା ମଡ଼ା ହ। ପାଠ ହଉଛୁ ନା ହୋ? ପାଠ ହଉଛୁ ନା ଆମେ? ପାଠ ହେବା ନା? ହଏ। ଠିକ୍ ଅଛି, ହେନ୍ତା ହେଲେ। ରଖୁଛୁ ନା ହେ। ହ୍ୟାଲୋ ଦର୍ଶକ ବନ୍ଧୁ, ସମସ୍ତଙ୍କୁ ଆମର ନମସ୍କାର। ନମସ୍କାର। ଆମେ ହେଲୁ ବରଗାଁ ନାଟକର କଳାକାର ମାନେ, ସିନାପାଲି ବରଗାଁ। ଆର୍ ଇଟା ହସି ମଜାକ ଭିଡିଓ ଥିଲା, ଭ୍ଲଗ ଭିଡିଓ। ଯଦି ଭୁଲ ଥିଲେ କ୍ଷମା କରବେ, ହେନ୍ତା ଆମେ ମଜା କରୁଥିସୁଁ ନା। ନାଟ କରି ଆସଲେ ତ ଏନ୍ଜୟ ନି କଲେ ବି ଭଲ୍ ନି ଲାଗେ, ଅନିଦ୍ରାକେ, ହେଥିର୍ ଲାଗି ସବୁ ଚାଲିଛେ। ଆର୍ ଭୁଲ ଥିଲେ କ୍ଷମା କରବେ। ଆଜି ଆମର ପ୍ରୋଗ୍ରାମ ଅଛେ, କେନ ଅଛେ? ଆଜି ହେଲା ଦାବ୍ରି ନେ ଅଛେ। ଇ ତମର ଇ ପାଖରେ ନା, ଛତିଶଗଡ଼ ଉର୍ମାଲ ପାଖର ଦାବ୍ରି। ଯେତ୍କି ବି ଆମ ନାଟକେ ଭଲ ପାଇବା ଦର୍ଶକ ବନ୍ଧୁ ମାନେ ଅଛନ୍, ସମସ୍ତେ ଆସବେ, ଫୁଲ୍ ଏନ୍ଜୟ କର୍ମା। ଆରି ନି ଭୁଲବେ, ଆମେ ରହିଲୁ ଆପଣଙ୍କର ଅପେକ୍ଷାରେ। ଭୁଲ ଥିଲେ କ୍ଷମା କରବେ। ବାଏ ବାଏ, ରହୁଛୁ, ଆର୍ ଗୁଟେ ନୂଆ ଭ୍ଲଗ ନେ ମିଲମା। ଜୟ କଳା, ଜୟ କଳାକାର। ନମସ୍କାର।